เจซูรอเซนเอกมหาปันฑิตาโมโกเสียรอพะย่ะจีมันดลีမြို့อุจิตสุยตมายองจีบ่อတွင်၄ရက်၃လ၆၁ခုနှစ်၌ဟောကြားဆုံးမတော်မူအပ်သောတောင်ကြီးလေးလုံးကျိတ်တီကိုခံနေရပုံတရားတော်တန်ဒီရတယ်လို့မှတ်လိုက်ချင်ပါနော်ဗမာနေကြရပါလိမ့်တောင်ကြီးလေးလုံးဆိုတာရှားမဟုတ်ပါဘူးဒီကရမကဒီဘက်ကလည်းဆရာမရဏဒီဘက်ကလည်းဆရာမရဏပဲနော် ဒီဘက်ကလည်းဇေယမရဏပဲဒီဘက်ကကြည့်လိုက်ပြန်လဲဇေယမရဏပဲဆိုတော့တောင်လေးလုံးကြားမှာဒကာရမတွေမြို့ခွားနေရတယ်ဆိုတာသဘောကျကြအဲ့ဒါဒီကဘယ်မှာသာပါလိမ့်လို့ဆိုတော့တိုင်းပါရီကျော်မှာလာတယ်ဒီမှာရှေဘုံမှာတောင်လေးကရနေနေတယ်ဒကာရမတွေကိုဖြစ်ကြောင်းကိုသိအောင်လို့ဖွေးရဟောရပါလေလို့မှတ်ဆိုင်ကြမှာနော် ဒီတိုင်းမသိဘဲနေကြလို့ရှင်မသိပြောပြောနေမှာဥက္ကမောင်သိလို့ဆိုရင်ပြန်ဩမသိပြောပြောပြီးဒီကလာနေလို့ရှင်မသိတယ်သေးလို့ရှင်ရှင်မသိလို့ပဲနင့်လာသွားတော့မယ်ဆိုတာကိုဒကာဓမ္မတွေကိုအကြောင်းကိုကိုသိရေးချတော့မှအင်းရှောင်ရှားစရာလမ်းများလေရှားဖို့အချင်းရောက်ပါတော့လားဆိုတဲ့ဥစ္စာလည်းသေးသေးချာချာဖတ်ကြပါနော်ဘောဓရာမင်းကြီး ဘောဓရာမင်းကြီးကဒကာဓမ္မတွေနေလို့ကြောင်းကြောင်းကြီးမှာနောက်ကလည်းခြေခြေချင်းတက်တယ်ဆင်းတက်တယ်မြင့်တက်တယ်အာမင်းကတော့တက်တယ်နဲ့မြို့လှဲပြီးဒီကလာလာကြတာနော်ဘောဓရာမင်းကြီးကရှေ့ကကောင်းဆောင်ပြီးဒီကလာမင်းအပြတာကိုလေအဲခြေချင်းတက်ကဘယ်လောက်ရှိသေးကုန်းတက်ကဘယ်လောက်ရှိသေးအဲမြင့်တက်ကဘယ်လောက်ရှိသေးဆိုပြီးဒီကလာတန်းပြင်းမြင့်ဖို့ပြရရေး တန်းကြီးအုတ်ချုပ်မင်းလို့တဲ့မင်းတို့ဘုံပါပါဘုရားတယ်လို့ဥက္ကမောင်မှတ်လိုက်ကြပါအဲ့ဒီအချိန်ကြတဲ့အချိန်ကြတော့ဒါလည်းပြရင်းမှတန်တယ်သူဖះเจ้าမဝင်ပြီးဒီကလာလာခဲ့ဖះเจ้าမဝင်လာတော့ဒကာကြီးနေလိုက်ကြောင်းကြီးဘယ်နဲ့တော့ဒီဖះเจ้าတော့ရောက်လာတာဘာကိစ္စပါလဲဖះเจ้าနဲ့ဆက်တွေ့ပြီးဘယ်လိုမျိုးရောက်လာပါလိမ့်မလဲလို့မေးလိုက်တဲ့အခါရှင်ဖះ ထိတ်မှဝိပ္ပိကံထားတဲ့မင်းဆိုတာကမင်းတို့စိတ္တိဘောဂါရီမင်းတို့ချမ်းသာဝိပ္ပိစုစေရနာရီနောက်လေဘောဂါရီမြင်မြောက်တောင်းတင်းတယ်ဆိုတဲ့ဥစ္စာမင်းတို့အပြရပါတယ်ဗျာသဘုံတွေတိုင်တွေကဘုံကံမာရီဒါရီကုံနင်းနင်းသွားလာအောင်စိတ်တွေရော့ပိရိကလာသွားလာအောင်မင်းအပြရင်မှတ်တယ်ရှင်ဖျားစီရောက်လာပါတယ်ဗျာဒီကတော့ဖြင့် ရဟန္တာတွေသိတဲ့အတိုင်းပေါ့ဗျာသူအတူပြလုံယုံပြီးဆုံးပြီးအပြရနော်အော်ဗျာခင်ဗျာဘုရားမြတ်ကြီးကရိပ်ပြီအော်သူဒီကားလို့ရှင်ပြန်အားတော့ဖြင့်သူဟာသူ့ဟာဘုရားလေးလို့ရှင်ပြန်အားတွေပြပြီးဒီကားလာငါတော့ဖြင့်အတော်လုံးယုံနေနေလို့ရှင်ပြန်တူတယောက်ပဲလို့သူစိတ်ထဲမှာအောက်မေ့ပါတယ်အဲ့ဒီကဘုရားခင်ဗျာဘုရားမြတ်ကြီးကတခါကြီးဖို့ဘုရားတော်မူလာလို့ နာနေနဲ့ဆောင်ကြဆိုပြီးတောင်းခိုင်းလိုက်။ဒကာကြီးတဲ့အရှိဘက်ကတောင်ကြီးနှလုံးကလည်းလိမ့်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 ပြီးဒီကလာလာတဲ့အရှိဘက်ကလည်းအကုန်ကြိတ်တာပဲ။အဲ့ဒီအရှိဘက်ကလာတဲ့လူကဒကာကြီးပြောမယ်တဲ့ကောသလမင်းကြီးကရှင်မင်းကြီးအရှိဘက်ကလူတွေဖြင့်တောင်ကြီးနှလုံးကကြိတ်ကြိတ်လာလို့အရှိဘက်ကလူတွေအကုန်သေးကုန်ပါပြီ။ပြပြပြီးဒီကလာအကုန်သေးကုန်ပါပြီရှင်မင်းကြီး။ဒီတောင်ကြ
chọc đánh xì gì em nhìn thông gì về xíu là gà lì về công chế cùng mà vì xin mình gì dạ là chứ nó cũng kê rô mù gà lì xíu là gà lì gà lì tương mình gì bió lì mê gà lì mà rồi tôi bó chá tất cả mà nó bó gà lì gà lì đồng ý để chê bí đi gà lì lá lô nó bó gà lì gà lì xin mình gì chứ nó cũng nào đây nà lì chứ nè cũng đồng ý nông gà xe mô chào mà miền bí đi gà lì bí mà rì chào miền bí bê mà rì chán xì lào mê lưu lê cũng chí tạp bí đi gà lì đi bó lên lên nà nì rì xin mình gì ta vui áp lực phụ chú giá vá cho nó đủ lệ kè vá xin mình đánh điểm mà nế rè bác cụ điểm chấp bá rè xin mình đi cụ rè xin mình đi sang chấp bá trong dì rè gà khen lá vi xô rò xí hà mà rà nà vô xô yên mì yà xí gà lá rè bá rà ê nó gà lá rà vô nó gà lá rà vô trong ngà lá rà vô vì lê lông lê lông chạy mì chê gà dè gà dè lê xin bè bác cụ khả năng bá
ဘယ်ဘုဘုမှာမခံနိုင်ဘဲတော့ဓမ္မကလူရောပြောပြန်နိုင်ရှင်မင်းကြီးဒီတိုင်းပဲခုနကပြောခဲ့တဲ့တိုင်ပြောပါလေအဲ့ဒီလိုဘုရားခင်ကုရမကြီးရဲ့ရှင်မင်းကြီးဒီတိုင်းမျိုးလုံးဆိုင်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 ပြီးကြတာကြိတ်လိုက်ရှင်ဖြင့်အခုလူတွေကတော့ဓမ္မကလူတွေကတော့ဓမ္မကကြိတ်လာလို့ဒေကုံပါပြီရှင်မင်းကြီးလည်းကာဝပါကျွန်တော်တို့လည်းကာဝပေးပါလို့ပြောလို့ရှင်ဖြင့်ရှင်မင်းကြီး เวลุตั้งไหนบ่มะเลยลูกเปียกินกรมเมียจีก็เมยไล่ไปแล้วเนาะอัญญะเบี้ยก็ต้องญินมาได้ตองนี้ชื่อว่ากายะ4ใบก็วันนี้สงสงนี้จิตเลยเสร็จเพียงถ้าสิทธิ์ผู้บาเรเนี่ยละกองลุหลานดันดาเลี้ยงญาติเนี่ยละกองตนะใส่สิดอเหมี่ยวใส่สิดีโลเนี่ยละกองกาแกวลูกชินมินีย่บ่มะล่ะเตยไม่ไล่ดกาธรรมเนี่ยเป็นน่ะพี่ มาย่านไหนมูลิจังจิตก็มาเว้ยตะกะธรรมะเราไม่ผิดไปเตยมาได้เบิกอุทุเตชาณีเลยสรแล้วตะโบจักดีมาเลยตะกะธรรมะรู้เค้าเรียกว่าตะยานาเนี่ยดีตองนี้เล้ลงมาเราไหว้จิตนี้ล่ะกะกะนี่ไปสรเตชามาจักบ่ตะโบไปจักนอกกะก็เลยนอกกะจองไม่เจ๊ยเป้ชื่อไปก็เลยเนาะเนี่ยนอกกะก็เลยเนาะ ရောက်တဲ့ကံကြီးကြည့်ကြည့်ကြည့်ပြီးလာတော့ဓမ္မတွေအတုပါတွေဖြစ်ကုန်တာတွေကိုတွေ့ကြပါလားတွေ့ပါပါဘုရားဓမ္မကံတွေကြည့်ကြည့်ကြည့်ပြီးဒီကရလာလာဘုရားများရှောင်ကွင်းပြီးဒီကရလာလုတ်ကင်းတယ်ဆိုတဲ့အသေးပဲအများကြီးရှိကြပါရဲ့လားရှိပါပါဘုရားဒါပြန်ဓမ္မကံကဘုရားကငါနေတဲ့ဓမ္မကံတွေဘယ်ကြောင့်မှနာရတပါလိမ့်မလဲလို့မေးကြတယ်ဆိုတော့နော်ဓမ္မကံကဓမ္မကံတွေလုံးကြရဲမှာဓမ္မကံ
ပါကြပါဘယ်ချင်းများတရားနာနေကြပါလိမ့်ဒီကြားမှာနားနေတောင်ကြီးလေးလုံးကြားမှာနားနေသူ့နဲ့တရားမနာကြည့်လေကိုဟောရှိရတာလုံးရောနောက်ကလည်းရောအမှန်တန်ကြည့်ရကြည့်ရဖြစ်နေတော့ဒကာမရေဒီထဲမှာတောင်ကြီးဘွယ်မှာဒီဘုံမြန်မှာပုဂ္ဂိုလ်တွေကြီးပဲဆိုတာအညာရာရှိသေးရ ကျုပ်ကြောက်စရာကောင်းပါလားဒကာမတို့ကျွတ်တော်တောင်းလို့ရမှာမွေးရဲ့အတွက်ပြန်မွေးပြန်လွဲတော့လို့ဆိုလို့ရှိရင်ပြန်ပြောရရှိသေးရရှိပါဘူးဒကာမတို့ဘာလွဲတယ်ဆိုတာရောအမွေးလွဲပဲကြမွေးပါလေဒီကံလေးကလည်းဂျိုင်းဂျိုင်းတစ်ခါတည်းဒကာမတို့ခင်ဗျားတို့ဝေးပြီးပါတယ်လေဝေးလွဲမှဆုံးရှုံးကြပါလိမ့်မလို့ဘာလို့မင်းကြောက်မှာပဲသိဆုံးကြနော် ကျုပ်တို့ကလည်းဘယ်ထဲမှာသိဆုံးရမယ်ဆိုတာဘောဓဂာရမတွေသိကြပါဘူးလားဒီကောင်လေးလုံးရမှာပဲဓဂာရမတို့ရှင်းရပါမယ်အခုတောင်နေကြည့်လာတာကျုပ်ဓဂာရမတွေလည်းတော်တော်လေးကိုပဲရှင်းနေပြတ်ကုန်ပါပြီပြတ်သေးဘူးလားဒီကောင်လေးပြောလို့တင်ရရှိသေးရဲ့လားရှိပါဘူးအဲအိုးအိုမူတွေကတန်ဖိတ်ထားတာတွေသိကြဘူးလားသိပါဘူးအသေးမကြည့်သေးဘူးနော်အားရမလားနဲ့ရင်ပဲချဲ့ရင်ပဲချိန်သေးတယ် အသေးကြီးမှရှိသေးတယ်ဆိုတော့ညမလိုကြသေးလားဒါရင်ဒါပြန်ဒကာဓမ္မတို့ဒီတောင်လေးလုံးကြတာဘယ်လိုလုပ်ပြီးဒကာလားထွက်ကြမလို့တဲ့ဘဝများစွာလေဒီတောင်ကြီးမွေးရမှာနတ်ပြင်းလို့တောင်လေးလုံးကြတယ်ညမပြင်းလို့လွေကျွေမြင်ကြသေးရဲ့လားမြင်ပါဗျာဩော်ကျွတ်တွေ့ကျွတ်တွေဒီကားလို့ဆိုလို့ရှိရင်ဖြင့် နောက်ဘဝကနေတော့ဘယ်လိုများနေလို့ဘယ်လိုများသိခဲ့ရပါလိမ့်မလို့ရှင်တောင်ကြီးဘောမှာသေဘောဝင်ခဲ့ရတယ်ရင်းမိဘူးနောက်ဘဝကကြောက်လို့လားဒီမှာဖြစ်လားအဲ့လိုဘုန်းကြီးကြောင့်ပြောတာကိုသိကြတာရတာကတောင်ကြီးဘောသေဘောဝင်ခဲ့တာကသိကြတယ်ရှင်းရပါဘာသိကြပါလိမ့်အဲတောင်ကြီးဘောမှာခန္ဓာနဲ့သေဘောဝင်ခဲ့ရတယ်ဆိုတာဖြင့်ဒကာဓမ္မတို့ ဘလောက်များကြာခဲ့ဗျာလုံးမွေးလို့ရှင်တောင်ကြောင်းမွေးလို့ဆိုတာဒကာသေးရဗန္ဒီယာသေးရလူသေးဘယ်စီလိုလိုသေးလဲမှန်ပါဗျာညမရဏတောင်ကြောင်းမှာရှိတော့မွေးတယ်မှန်ပါဗျာဒါပြင်ဒီကကြာမရဏကျိလိုက်ခိုးကကြာမရဏကျိလိုက်ဒကာသမားတို့ရှိကကျိလိုက်နောက်ကကျိလိုက်တောင်လေးလုံးကြာမှာပဲကျွတ်လို့ရှင်မွားပြီးဒကာလဝိညာဉ်ချုပ်ရရပါတယ်ဆိုတာတော့ညမလို့လိုသေးလားမှန်ပါဗျာဘလောက်ကြာကြဗျာ အခုရောတဲ့ဓမ္မတွေလွတ်မလားလားနေလုံးမလားတောင်တွေကမှန်ပါဘူးဗျာကဲဓမ္မတို့
ไอ้โลลงจักเลยสรุปว่าพระองค์ก็เลยจัญญ์ไปได้มั้ยเตยอะไรก็ตะไรไม่จัญญ์ไปได้ไอ้ไดกะธรรมนี่ไล่จักมาตอรมั้ยสรุปว่าเพียงเวรว่าอังคารกินเพชรเสียเพียงปัญญาได้ล่ะดีจอมเจ้ามาไม่ได้ไอ้กะธรรมนี่ดีบักก็เลยเสียมรณะเนี่ยดีบักก็เลยเอ๊ะงอกไปกะอ๋อเสียบักก็คิดไล่จ้ะอ๋อเสียมรณะนี่ก็วิ่งจริงๆ ဘုရားရေဘောလံဉာဏ်မရဏလက်တွင်မှာပဲကောင်းခြင်းပြီးပြပြီးတည်းရတာပဲတရားဓမ္မတို့ဘယ်ဘဝကဘာဖြစ်ခဲ့ကြတော့ဘယ်လိုတည်လို့ဘယ်လိုနေခဲ့ရတယ်မဆိုလို့ရှိရင်တောင်းတပြေးပြေးကြည့်ပြီးနောက်ဆုံးမိခန္ဓာဘာပြောက်ပြီးတည်ခဲ့ရပါတယ်ခင်ဗျာတရားဘာပြောကြလူသေးတယ်အဲ့ဒါကြောင့်ဘုရားရေဃာဓမ္မတွေကတော့ကိုယ့်အားလေးနဲ့ကိုယ်ဟုတ်ပြီးတည်းကလာနေ냐ဆိုတဲ့ဒီတောင်းကြီးတွေလာပါ
Then it's out of body, busy.
ဘာလို့ကိုပြောသည်ဖြစ်စေအင်းအင်္ဂလိပ်ကင်းလိုက်ထမရဲဆိုတော့နတ်ထဲမှာသရမရဏကပါရဲ့ပြမရဲမှာကျေကျော်လေးမှန်တာထဲမှာဘာဖြစ်ဘယ်ရှိတောင်းရလဲရှင်တောင်းရင်ဘယ်လဲရပါမလဲလို့မေးလို့ရှင်တောင်းလို့ဘယ်မှာပြန်ဘယ်ဘုံမှာသွားမတောင်းနဲ့တောင်းကြီးကွာမှာဒီဘောဝင်ရပါကြီးလို့ဥက္ကမောင်မှတ်လိုက်ဆက်မှာဥဒါရင်ဘယ်လိုမှမလဲ ရှင်ညာဒီတောင်ကြီးကဇရာတောင်မရဏတောင်တပည့်ကြဒီဘက်ကတောင်တွေရောဇရာမရဏတောင်တွေကြီးပဲဆိုတော့ဇရာမရဏကလည်းခန္ဓာကိုယ်ထဲမှာပါဝင်သွားဆိုတော့ဒကာသမတို့သေဘောကလည်းလွတ်ပါမလားလွတ်ပါဘူးအဲ့ဒီရင်ဘောကမင်းကြီးကိုဘုရားသခင်ကိုရောမြတ်ကြီးကပြောလိုက်ဒကာကြီးတဲ့ရှိဘက်ကလူတွေလည်းကြိတ်ကုန်ပြီနောက်ဘက်ကလူတွေလည်းကြိတ်ကုန်ပြီတောင်ဘက်ကလူတွေလည်းကြိတ်ကုန်ပြီ နောက်ဘက်ကလူတွေလည်းကြိတ်ကုန်ပြီရှင်မင်းကြီးကျွန်တော်တို့လည်းကြပါရှင်မင်းကြီးလည်းဒီတောင်ကြီးကိုလောက်အောင်လုပ်ပါဆိုတော့ရှင်မင်းကြီးဘယ်လိုစကားပြောမလဲလို့ခင်ဗျားကမေးလိုက်။ဒီကကတ်တော်ကိုဘုရင်နဲ့ရှင်မင်းတို့အားပြတယ်ဆိုကြွားမှာ။အခုတောင်ကြီးနေနေမေးလိုက်တော့ဒကာဓမ္မတော်အဖြေထွက်ဖို့အတွက်ကတ်တော်။မခက်ဘူးလား။အဖြေထွက်ဖို့ငန်းခက်တာတော့သူပြေပုံလေးနားထောင်ကြတာပေါ့။ ရှင်များတဲ့ဒီဟာတွေတော့ဖြင့်မြန်မာနိုင်ငံကလည်းကောင်းငင်ရောက်လို့လေးဘက်ကလည်းသိနေတယ်ဆိုတော့ဖောက်ပေါက်ကလည်းမရှိဘယ်လိုတွေ့ရှိတဲ့ပုဂ္ဂိုလ်မှလည်းဒီတောင်လေးလုံးကျော်ပြီးဒီကလာဆက်ရမရှိဘေးနဲ့ဆက်ရမရှိအပေါ်လည်းမကျွမ်းနိုင်အကုန်ဒီဘုံနေရတယ်ဆိုတော့ဒီနေရာမှာလေရေးကြွေရေးကိုရှားလို့ရှင်တယ်ဒီတက်တော်တော်ကိုယ်ကြီးတွေလည်းအလကားပဲဗျာဇေယျဘုံမောင်ပြစ်နေကြပါ ဘယ်မှာကြည့်ရလဲနဲ့တရားဇေယျဘုံမောင်ပြစ်နေမှာမရဏတော့ပြန်စစ်ဆိုးနေမှာဒီတိုင်းကမြတ်လက်ရပြီးဒီကလာခြေကွက်ခံလိုက်ရမရှိဘူးသဘောပါလားပါပါဘာဝေးဒါပြန်ဘယ်လိုကြံကြည့်ရမလို့ဆိုတဲ့အလုံးကယနေ့ပေါ်လာပြီမရှိဘူးလား အဲ့ဒီရင်ကောသလမင်းကြီးကရှင်ဘုရားတဲ့တပည့်တော်ကြွားခဲ့ပြီမောက်ခဲ့ပြီလူလူအင်အားနဲ့ကွာအလုံးစုံကိုတတ်တော်ကိုရုနဲ့အားပြပြီးခေါင်းမှာဘိတ်ဘိတ်သွင်းတဲ့ရှင်မင်းကိုအားပြပြီးလာ ဘာကြ။တရားကိုကျင့်လိုက်တဲ့အခါသမထရိယာဆိုတဲ့သင်တရားဉာဏ်ရောက်ရှင်းနိုင်လို့ခန္ဓာမရှိတဲ့လူလုံးရလို့ရှင်းဖြင့်တောင်ကြီးပွဲထဲမှာကျွတ်တော့ပါးရံမြင်သေးတယ်။သဘောပါကြ။ဒါဖြင့်ခန္ဓာစုတောင်းတဲ့ပုဂ္ဂိုလ်အကြောင်းကိုဖြင့်ယနေ့ဘုန်းကြီးတရားဓမ္မတွေတန်ဝေရရအောင်လို့ခေါ်တယ်လို့ဒီလိုမယူလိုက်ပါနဲ့နော်။ခင်များတို့အေကံအေခံရလိမ့်မယ်လို့ယူလိုက်ပါ။ ဘုန်းကြီးကသံဃာရရအောင်လို့တရားမလည်းမရောက်တယ်ဒကာဓမ္မတွေတရားအထုတ်သေးခြင်းနဲ့ဩော်ဒါကြီးပြပြီ၆ခေါ်တယ်လို့ဒီလိုမျိုးလိုက်ပါ၆ခေါ်တာလားကိုယ်တောင်တဲ့ကိုကြည့်ရင်ဖလား၆တာသလုံးမှာမပါပါဘူးဒကာဓမ္မတွေကလားသားနဲ့ပြုံသမီးနဲ့ပြုံပစ္စည်းရွှေငွေကြောက်တာမရမရလေးရတယ်ဒီထဲမှာတောင်တွေကျေလူကနေတောင်မသိလို့ပြုံးလို့ရှိသေးတယ်ညမနာမဆိုးရကြဘူးဆိုးပါဘူးအဲ့ဒါကြောင့် ဒီတောင်ကြီးပေါ်ထဲမှာတောင်လေးလုံးကြောင်မွေးတဲ့ပုဂ္ဂိုလ်တကားဝါတော့ဥက္ကမောင်တို့လေရေးကျွေမြင်သေးတယ်မြင်ပါဘူးဘယ်နဲ့ရောက်ဒီတောင်ကြီးပေါ်ထဲတောင်လေးလုံးကြောင်မှာမွေးသွားတယ်လို့ဖြစ်ရပါတယ်ဆိုတော့နတ်ပြည်နဲ့ဒီတောင်မရှိတာပြမပြင်းမှာမရှိပါဘူးဒါပေမဲ့ကျွတ်တို့ကလည်းနတ်ဖြစ်ရှင်လို့ကျွတ်တို့ကပြမဖြစ်ရှင်လို့တောင်ထဲမှာမွေးသွားရရှင်းလားမရှိပါဘူးကျွတ်တို့ကလည
ကောင်းကြရတယ်ရောက်ဒကာဓမ္မတို့ကြံပြီးကြပြီတော့အခုချိန်မှာအချိန်လေးကြံနေတယ်မှန်ပါပါအခုချိန်မှာ
chỉ chẳng lẽ nó bỏ vào này đi đi à bộ mà nào lại vào này cố biết xem cái cố biết không đấy vậy là vậy cố biết xem cái cố biết không đấy rồi cái này mà để đi ra ra cái này cố đi à là nãy giờ cái này mà để đi à nãy giờ cái gì vậy xem xem cố mới xem này cố đến ngay này giờ chơi suy ra được rồi vậy để à đồng anh nó muốn này muốn suy ra xong này cái mà bạn đi vào đây cho biết giờ chơi suy ra đồng đấy đồng đi chơi cũng biết rồi mà đi được suy ra rồi ยิ่งดีกว่าแล้วแต่ต้องสู้เราไปเลยเอ้ยเราตอนนี้ต้องย้ายออกไปเลยยิ่งดีเลยสิธรรมะสริยานะธรรมะสริยาสิได้ขันธ์5ประการให้สู้ได้หลุดตางาหลุดนี่เรามันไม่นึกไงสังฆ์ไม่เอาหลุดว่าต้องนี้ลุ้นโน้ลุ้นยิ่งดีนี่ก็ซ้อๆอยู่ว่าซ้อๆอัตถุจาว่าซ้อๆแล้วลาจาบ่เนี่ยยิ่งใหญ่เอ้าต้องย้ายออกมาดีนี้ด้วยเหรอไม่ก้าวหมอกเดี๋ยวๆไม่เสร็จแต่บ้านนี้นี่ด้วยเลยงาไม่เสร็จเลยต้องย้ายอีก สรุปก้องนี่แหละเอ้าจังแต่ละมารู้นี่ๆๆนี่ก็กูดองนี่เนี่ยกูนี่อะไรกูเข้มไปดีกว่าล่ะกูอ่ะกูคันได้ใส่เนี่ยบ้าจังมึงดองนี่จริงๆนี่นั่นอยู่เลยจริงๆเลยลงนี่แหละมาก้องแล้วอ่ะเออมาพี่เหรอกูอ่ะล่ะตุยอ่ะร้องได้แต่เดี๋ยวสมมุติแต่มันเลยรู้ลงนี่เนี่ยตีกันอยู่ล่ะเล่นล่ะมาจังมาลงเนี่ยเลยเสือ ว่าดูอันนี้ที่กันเข้ามาแล้วอดีตเราอยู่มั้ยมันเลยอยู่ล่ะเออเราจะแก้กันมารู้ดีกันนี้อยู่ขึ้นช่างจ้าบ้ามาวะนี่ดีกันนี้อยู่ช่างจ้าบ้าอยู่กูอ่ะตรีไปไล่ไปทุกข์กันมาอยู่เปล่าเนี่ยนะนี่มันต้องอยู่กันมาเป็นเต็มๆเนาะอยู่เปล่าเนี่ยเราอยู่ในรายการบาเดียวซะจ้าบ้า เออนาแล้วมันน่าจะนะครับเค้าไม่รู้เปล่าว่าอายุสูงไม่สูงเลยบาเดียวเลยอ่ามะก้าวมาอูยาคือกันนี่ส่วนน้อยเสียอ่ะเค้าไม่รู้เป็นอะไรอ่ะอ่ามันเลยงาเนี่ยบอกว่ายังไม่ใช่หรอกสมัยก็ซ้อแล้วมั้ยเหี้ยก็ไม่มีแล้วก็มันก็อาจารย์นี่เสียไปดีกว่าล่ะปีนี่เลยเลยส่วนตะไล่ทําไม่ไม่เลยยังกันนะพี่เค้าไม่รู้ 你看那边，他们三个几岁？三十岁。你看看那边，哎，人家没有那个了，后边的边呢？不干嘛？表呢？我们还说了，先别人家的公务员呢，记得不顾家，这家没搞我们了。他这个你表表呢？我那说家。哎，大家看下这表家，说家，表家，说家了，后面我问他了，哎，这都是表个不出家。看那边出家，出家，你看你表片，到外去也。 我那个你来就对了，我那个在表我进没出来，我们在家屋了。我那个进去，我那个在表我进没出来，我那个干什么？你没出来了。哎，你说你先嘛，你看你表那片，这都片表我们表了，我说了不说了，我啊，有人你来就片，就在我那嘛了，故意故意在，行了，行了，干什么的？ ดูดิอ่ะก็ว่าจะต้องมาบ่มีเนี่ยเลยมันนี่เอาไว้แล้วดุนยาเยอะใส่นี่เลยล่ะกูก็ทุกข์กูจะเปลี่ยนไปกูยังดีกว่าล่ะไอ้นี่ดูดิอ่ะไม่ดูดิอ่ะมาจริงๆป่ะนี่เนี่ยบรุมาเนี่ยอันนี้เนี่ยอันนี้อะไรกูทําได้จริงอ่ะอภิยาบาเลยเอากูมาเอากูทําได้กูจริงๆพี่ดิกาเนี่ยบรุมาเนี่ยจะชี้ได้ตรงเนี่ยอารมณ์มาแล้วกูเลยยังไม่เยอะจริง ยิ่งดีมั้งล่ะว่าไงเนี่ยว่าสวยเลยเนี่ยกูต้องมาคุยยิ่งจริงไปตัวเจ้าที่ตายแล้วเรามาแล้วเนี่ยเราคุณต้องมาดูเจ้าค่ะเลยไอ้เราตาดูนี่เข็นไม่ใช่เนี่ยต้องยิ่งเพื่อนด้วยยิ่งกูเต็มบ้าคุณกูจะนั่งยังไงต้องยิ่งเพื่อนด้วยยิ่งกูจะเรียนจูดอว่าสุดาพอได้ก็พอได้ก็พอไปเจ้าอ้าวไปยิ่งกันคุณยังเพื่อนได้สักกูจะเรียนมาเรียนเอาอย่างเนาะ ตั้งเวลาอย่างเดียวแล้วกูพิจารณาใกล้นี่แล้วล่ะกูพิจารณาใกล้นี่แล้วเชื่อเชื่อที่กันนี่ก็ไม่รู้จักเนี่ยเชื่อทุกคนบอกว่าไม่รู้เนี่ยมาเรื่องนี้เกี่ยวกับอะไรอันนี้ก็เสียงของมึงเรื่องนี้เกี่ยวกับคนอย่างอะไรเนี่ยตะลิสันลาลูละเออยังไม่ใช่ยังไม่ใช่เลยเชื่อเนี่ยที่เราเล่นอะไรสมมติสักเพียบไม่ใช่ไม่ใช่เลย ยังไม่ใช่เลยเอ้ยยังไงก็เบียดเบียนเสียงใจเลยสุรศิษย์อ๋อตะลิสันเนี่ยเตะไม่ไปละนั่นเป็นเด็กอันนี้ต้องที่พี่เบียดดู
ตัวเองเนี่ยเนี่ยทําไมกูก็ต้องอยู่ได้ดูได้ทุกหม่อมเนี่ยครับครับกูก็ไม่ฉินรู้ไม่รู้เสียจ้ะเออเนี่ยบางทีนี่กันช่วยกันไม่กันจริงๆเนี่ยกันสุดาเรียกว่าเนี่ยกูก็ไม่ฉินรู้ดาเพียงแต่ว่าไม่รู้กูก็กูก็หน้าว่าอะไรสุดามามาเนี่ยกูก็หน้าว่าอะไรสุดาเอ็งมันไม่นี่ตัวเจ้าดาเพียงแต่ว่าไม่รู้ ไอ้คุณแม่เจอโดนใจอยู่กูอ่ะกูยอมยาเลยแล้วมันสงสัยจะใช่กูอ่ะกูยอมไม่ใช่เพียงแต่ว่ามันรู้ทิศทางเดียวรู้เนี่ยดีกว่าดำนี้นรกอ่ะแล้วบาดเสียเออกูกันอะไรกูกันอะไรเรื่องกันเนาะดีกว่าดำนี้นรกอ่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 ะดีกว่าด
ကျေးဇူးတော်ပါတယ်ဘုရားဒါဖြင့်တရားဓမ္မတွေဘယ်လိုများလို့ရေးကြည့်ရှိသေးလဲကဲကောင်းတာမင်းကြီးကပြောလိုက်ရှင်ဗျာဓမ္မစရိယာဓမ္မစရိယာဆိုတဲ့ဥပါဒဏ်ညာလုတ်ပဲကိုယ်စားရအတ္တရှိပါတော့တယ်သူကတော့ပြန်အောက်စရံလို့ဆိုတာဘူးအောက်စရံမဟုတ်ရောက်ဖြစ်တော့အမတံမတရားဖြစ်တော့ဆိုတော့တံလုံးမလုတ်ဘူးလားဒါဖြင့်မဟုတ်ရမတရားသွားတဲ့ကျေးဇူး ခန္ဓာဖြစ်ပြကိုမြင်အောင်လုပ်ပါခန္ဓာဖြစ်ပြကိုမောင်းအောင်လုပ်ပါခန္ဓာကြီးနဲ့နေရတာဒုက္ခသစ္စာပဲဆိုပြီးပိုင်နေနေနေဒီဒုက္ခသစ္စာကြီးမလို့ရှင်နေရှင်ပြန်ရောအဆုတ်ပဲရောဒီဘုက္ခုကခန္ဓာရပါဘုရားခန္ဓာရမှာတောင်းနေကြည့်ခန္ဓာမရတဲ့ဘုက္ခုတောင်းကြည့်လက်ကဲဆိုတာသိကြရပါဘုရားဒါဖြင့်တကယ်တော့မဟုတ်ခင်ဗျားတို့အိမ်ရောက်လာတဲ့ခါကျလို့ရှင်ပြန်ဩမနေ့ကကြည့်တာတော့
mình làm ra. Thế nếu là con người ô la này, rồi là cái mà ô nhiễm hóa là đang dữ dội ra. Nếu làm này thì làm mà là dữ dội cũng mà là dữ dội cũng mà thì làm cái gì ô la? Ở đây phải phải này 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 gì đó mà. Ô, rồi thì cái đó đang đây mua qua đấy, chưa rồi. Thế cái đó mà lưu ý vào lưu ý, sửa chữa mà nó đang đây mua qua vào lưu ý. Nó ghi vào lưu ý xem. เออแล้วเค้าไม่รู้ว่าต้องเรียนรู้ว่าอะไรสรุปต้องคิดอ่ะคิดแล้วเนี่ยที่เรียนรู้ว่าต้องเรียนรู้เลยต้องสรุปเรียนมานะทุกข์ทิศาแล้วไม่รู้สิเนี่ยบางทีอ่ะเออแบบเรียนมานะที่ทุกข์ทิศาสรุปเรียนมานะที่ยุคนี้สระนั้นสระสรุปยุคนี้ยุคสระแล้วไม่รู้นี่สิเนี่ยเกิดอะไรขึ้น ดาวินแกธรรมะรู้เตียมรณะลึกแก่เยียขึ้นธรรมะก็เรียกธรรมะก็เรียกสรุปอุปกรณญาณไม่ญาณไม่สิรอดเด้ดาวไปชูซะชูซะจะว่าซุสรแล้วบ่ลงสมเด็จจะฉะบ่ก้าวว่าอย่างนี้รู้ว่าดีแล้วอังกฤษมันเก่งสรแล้วบ่นี่ตังค์ก็ดีๆธรรมะนี่ดีธรรมะมันจะนี่ได้ตะนี่โอ้ออกสิเด้ตะนี่ได้ตะนี่เตียงสิก็มั้ยเตียมรณะก็เลยเออรู้อังกฤษเนี่ยวิริวิชิมะ เออดีๆเอาไปเลยดีเสียเลยดีๆเอามาเลยยอบาลุกจักมาเรื่องสรุปตองจิงกั้วมาลุกละละลุกไม่ลุกอ่ะขันธ์มันไม่ได้ลุกกูตบออกไปจักบาลุกอ่ะมั้ยขันธ์มันไม่ใช่เรียนมาหรอกไม่ใช่ผู้สรุปเตชัยหมดล่ะอย่าเพียงสการะมาขันธ์มันไม่ได้ลุกหาอกางสูขันธ์มันไม่ได้ลุกดิอกางสูสรุป ลุกแต่ปกปู่มาတော့ขันธ์มะยะขันธ์มะยะน่ะดิขันธ์มะยะน่ะปกปู่อ่ะขันธ์นี้เยอะแล้วนิพพานน่ะสุดแล้วแต่นิพพานยกแต่ปกปู่รู้สรแล้วอ่ะเอ้อล่ะจ้ะขันธ์มันไม่ยอมลุกแต่ปกปู่อ่ะตองจิงกวนมาล้วบาดิไม่รู้สมัยจ้ะเอ้อแต่การะมาดิพุ่นเนี่ยเจอยะอ๋อตรุปิ้งน่ะกูแลตรุ ที่ว่าเป็นปิ้งยัดตาเลยตะมีเลยเฮ้ยก็ปัญญาเฮ้ยชินเพชรสงนาแล้วโกษาอย่างเพชรแล้วปิ้งยัดลุลาไม่เอาแล้วปิ้งยัดอ๋อตะไสสารมีปิ้งนี่ล่ะกูกูต้องเจ๋งนี่ล่ะတော့ไม่ได้หรอกตัวหลุยงปิ้งมาเอาได้เอ้ามันไม่ได้กูล่ะไม่ได้เอ้าล่ะดีนี้นี่ปอหมดแต่ตันนี่กว่านี่ก็ทุ่งล่ะ
ကောင်းလို့ပြုံးလာလားတဲ့သူမှယူလို့ပြုံးလာလားဒါဖြင့်များကိုကိုယ်ကိုယ်လည်းယူလည်းမဖြစ်အောင်ကိုယ်အလိုယုံနဲ့ဤသာလင်ဥပဒနာလုပ်ခဲ့
ဘုရားကြီးတွေ့ရပါလို့ဘုရားပြန်လာတဲ့အခါကျတော့ရှင်ဖြင့်နဲ့နောက်ဆုံးပြီးကျူးပေးတဲ့ဘဝဆိုတော့ဥက္ကမောင်တို့ဥဝါတို့အလုံးကျူးပေးလိုက်တာမှန်ပါဘုရား
ชิงเลยได้เลยสุดาโหช่องสิไปล่ะช่องนี่ลุซึ้งล่ะเพราะฉะนั้นดันลาจ๋าล่ะวะโหปัญญาเลยสุดาเลซิงงายะตะทองเนี่ยลาลาปุ๊บยะอุตังมองตะเกณฑ์ดีใจยังนี้เนี่ยแท้ไปเค้าเนี่ยดังงั้นดูไว้เลยเดี๋ยวหมดก่อนตะคราวแท้ซิงงายะตะทองเนี่ยลาปุ๊บยะเอ้าล่ะจ้ะตูอยู่ไว้ก็ตันไปตะกาละเนรอนอกสมุยบัวโห ဒါနဲ့ဝိဇာမိတွေကလည်းမြတ်စွာဘုရားပြည့်ပြည့်ကာလဆုံးသင်္ကန်းကျောင်းပစ္စည်းလေးဝါလေဥက္ကမောအကုန်ပေါ်ပေါ်ရအကုန်ပေါ်ရအယောင်းဝင်နေတာဘုရားလုပ်နေတဲ့ဒိဋ္ဌိတွေကရှိသေးတယ်ဘုရားဝင်နေဘုရားလုပ်နေတဲ့ဒိဋ္ဌိတွေကရှိသေးတော့ဘုရားလည်းဖွင့်လာပါရောဥပ္ပယ်နေကြီးထွက်လာတဲ့အခါပုစုံကြီးအယောင်ပြောက်တယ်ဒိဋ္ဌိတွေကစားမယ်တော့ရမယ်ဥက္ကမောဖြစ်ဖို့ ဒိဋ္ဌိရဲ့စာမယ်တော့ရမယ်ဥက္ကမောဖြစ်ဖို့ဒိဋ္ဌိရဲ့စာမယ်တော့ရမယ်ဖြစ်ကုန်တဲ့အခါကျတော့ရှင်ဒီကောင်းဆောင်တွေကအစီအဖွင့်တို့ပြင်းရင်းနှမကပြန်စားတော့ရဝဲရပါတယ်သူတို့ပြင်းရင်းနှမပေါ်လာတဲ့ကစားတော့ရဝဲရဆိုတာတို့ပါတော့ချုပ်တယ်သွားပြီအဲ့ဒီတော့ဒီနှမကဘယ်လိုပြောလဲဘယ်လိုဆိုလဲဆိုတော့ဥစ္စာသူကနှိမ့်နှိမ့်လာတယ်ရှိတယ်အဲ့ဒီနှိမ့်နှိမ့်လာတို့ထဲက
ဘုရားရှင်ဘုရားရှင်တို့မှာငကိုရှိတယ်နင်းနဲ့အခုသွားရင်ဒီပြန်လာတဲ့ပုဂ္ဂိုလ်ကရရတယ်နင်းနဲ့ရောဟောရရှင်တို့လည်းပေါ်မြတ်မှာပဲဘုကံဝေကြံစီဘုံဘောဗျာအဲ့ဒီကြံမင်းစီဘုံနေပြေးပြေးကလာလာလာနဲ့သူပြင်မှာဆိုတော့ပြပိုက်တယ်သူတကယ်ကြီးကောင်းကောင်းကြီးကခေါ်လိုက်ပါအဲဒုတိယလာဘောင်းကတော့မှာပြန်အမျိုးသားကဝေးဆိုတော့လုတ်ပြပါဦးတို့ဘုံရှင်ရဲ့ဘုံကြီးအင်းကတော့မှာပေါ်လေက
Good, you are my men, need to be the guy, you are my son, I mean, I don't you get us. I mean, I know you be the guy, I do. Young girl, who are you? Who is she at the end? The main guy at the end, you're all the same. Do you have some of them? A good chow my way. And again, don't you got gay, gay, rice, who be the guy, so do not. So then, oh, let you get the guy, and I go to your mother. Who was the young man and young coming? I don't know about the solution, you got to do it. Oh, good up in Israeli. Some of them are Israeli. Who are they? They are not winning Israeli. Oh, now they are not Israeli. They are not good. I know Israeli are a book. I see another Sikama. See another Vienna. Who's your matto, me? So be the gala. They are a matter. Who's your matto, me? So be the gala. Who's my provega? See another Sikama. เสียงอะไรที่ก็ไม่เสียงอ่ะเสียงเดียวก็ทําอะไรมาโหดเตยอะไรดิโลดิโลของสงฆ์มาเว้ยพูดจริงๆเสียงอะไรที่เป็นงาโหดดิเนี่ยอะไรเป็นเนาะเว้ยเตยนี่ว่าบ้ามันโหดสุบิดิโลดิโลสิกูเนี่ยลาเก๋ว่ะเนี่ยดิโลดิโลพูดมันโหดเตยพูดมันโหดลาเก๋ว่ะเนี่ยมาเลยยิ้มอยู่อ่ะเออเตยพูดมันโหดลาลาว่ะเว้ยเอ้ยเสียงนานาเก๋ว่ะ ไอ้นี่เห็นมาดูอ่ะบ้ามันเพียงก็ดอกบ้ามันเพียงนี่แล้วอ๋อเด็กที่กำลังจะงี้กันโตกันนะเฮียกันนะจริงอยู่อะไรสุดเลยสักยูมาอยู่เองละหูมาหูเกล้าอะไรกันอะไรกันเจ้าโอ้มาว่ากันกันเจ้ามาดังไงเฮียสิขอบ้ามาสวัสดีกันแล้วก็มาบริการกันมาดูเฮียขอบ้าไว้เฮียกินอะไรกันเฮียสิขอบ้า เฮ้ยยังไงกันเจ้าเฮ้ยยังไงกันบ้าเลยล่ะเด็กเด็กเนี่ยดูดิมาเปิดไปกัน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 ดูดิมา
they are home to Lara, to the Yavigarma. They are home to Lara, to the Bibi, the Magali, who got the Chetabi. They are cooling and nothing. When the Chevali. If I have a nation, you are poor at the Huda, me now. The Bobaya. But now, the Valley of Miamari. Now, the way of Valley of Miamari. They are cooling and nothing. เออก็มีนะยีฮานนะยีฮานนะดิกุฏิมายาทําไม่กว่าเนี่ยเนี่ยคุณเกไรตัวกุฏิมาก็ก็มาดูใจใจอ่านะวันน่ะบอกก็บอกก็ไปที่ทางหน้าเนี่ยไอ้กันยาเรามาไปงานแล้วเนี่ยดิเกจะไม่มาไปเสร็จกูเสียได้แล้วจีนน่ะเนี่ยบอกเลยเตยอ่ะไม่ติดกูงาจังกูยีฮานนะไม่ติดกูงาแล้วเนี่ยใจใจโซบีนี่ก็ล่ะ ยังกันไม่รู้สวยกว่าอุกมาอุตส่าห์ชินน่ะกว่าเตยอ่ะดีดีแล้วเนาะเตยอ่ะดีดีแล้วก็ธรรมะรู้ชื่อก็เตยอ่ะคุยเนี่ยฉะนั้นก็ดีดีแล้วเตยอ่ะคุยยังไม่ได้เนี่ยบาลยังน่ะเรื่องเนี่ยสระตี้ยังก็ไปเลยเกี่ยวพอจ้ะพอแล้วไอ้สัตว์ทุกข์อ่ะตะการมาไอ้บาลีတော့อกูเปล่าเลยบาลีတော့มาพระเจ้าเก่งกรุณาจีตี้ๆชาๆขอได้ล่ะตะการมานี่นี่ดีๆเอาไปสู้มันไม่เอาหรอก ธรรมะมาบาเวเนี่ยนิพพานยอมเนี่ยกว่าตู้เปียวชื่อน่ะธรรมะมาบาเวเนี่ยนะเรียกว่าธรรมะธรรมะจะไม่ได้ยอมหรอกตู้ธรรมะจะวิปัสสนาย่อมดาวิปัสสนาย่อมน่ะนิพพานย่อมได้ทีนี้มันเป็นอ่อนชาธรรมะมาบาเวธรรมะก็ได้ธรรมะก็ไม่เปลี่ยนมีชูตรัสสิทธิ์ติปิยะ เออเวรียาวาชิเดซออเมนเทนนี่ปอกบ่เปียยาตุตติบาท่านน่ะดีขันธ์5เรื่องมาอวิชชาอยู่ผ่องผู้จ๋าอุปาทานแม่มาผ่องบ่ว่าจ้ะขันธ์5มาชื่อแท้ๆเกลือๆนี่หมิ่นบ่ได้จ้ะสมถะผ่องบ่เปียยาเนี่ยตัวตมะนี่ลั้นซ้อมนี่ตะบ้อจ้ะปัญญาเรามาผ่องนี่เชี่ยมล่ะดาเพิ่นเลยอารมณ์มาอยู่ตมถะนี่นักเวทสาธนาโรมา เออเก่งกรณีเจียอย่าเตราชาก็ย่อตมถะอย่างนี้ก็ย่อจะหมูตุติมาเยอุปาทานอย่างนี้ก็ย่อจะอุปาทานไม่จําไม่ปัญญาหาเลยสรุปตุติชาพอเยอะนะงาก็มาตมถะก็งาเนตตาได้ชื่อเลยเตชาฮอดะหมูตะบ้อจ้ะเตยาโหดาเนตตาได้ชื่อเลยฮอดลงก็อุปาทานไม่กูตาอเนตตาได้ชื่อเลยงาเตชาฮอดะสรุปนี้ไม่มาละได้อย่างเงี้ยอารมณ์ ဘုရားဘုရားလို့ဘုရားဓမ္မတွေကမညှို့ဆံပဲနဲ့တောင်းကျိုးမှာလို့ရတယ်အလုပ်ဖြစ်လေတော့ကြဒီခန္ဓာကိုယ်မကြည့်မဖြစ်ပါဘူးတပည့်ကြခန္ဓာကိုယ်ကြည့်လိုက်တဲ့အခါကျတော့ရှင်ဈာရိတ္တကြည့်အနေစာချက်ဒုက္ခချက်အနတ္တချက်တွေပေါ်မှာပေါ်တယ်ပေါ်လာလို့ရှင်တနည်းအားမကြည့်လိုက်ရှင်ဒကာဓမ္မတွေစောင့်နိုင်ကြည့်နေတကယ်လို့မှအနိစ္စအဖြစ်တွေကုန်ပြောတော့မှာဥက္ကမတနည်းအားဖြင့်ရေးကြည့် တဏှာကြီးနဲ့ဒီလိုပြောလို့ရရတော့လိုက်သွားတယ်လို့ပေါ့ဗျာအခုတွေ့ရပြီလားအဲဒီလိုတွေ့တဲ့အခါကျရင်ရှင်းမြောအော်အနိစ္စကြီးပါလားအနိစ္စဆိုတာဒုက္ခသစ္စာပါအနိစ္စဆိုတာဘာလဲအနိစ္စဒုက္ခသစ္စာဘာမှရှင်းမနေဘူးဒကာဓမ္မကအနိစ္စဒုက္ခသစ္စာဆိုတာတရားလားအောင်းနေတယ်မဟုတ်ပါဘူးဒီအနိစ္စဒုက္ခသစ္စာပဲရှင်းမလားရှင်းပါဘူးအနိစ္စဘာလဲ အဲ့နိစ္စဒုက္ခသစ္စာပဲဆိုတော့ခင်ဗျားတို့တွေ့အောင်လားခန္ဓာထဲမှာရှိရနေရှိရနေတွေ့အောင်လားရှာပြီးတော့အဲ့ဒီမတွေ့ရတာကတော့ခွန်ကြီးရဒီနေ့သူဒီမှာအသာလေးထားပြီးတယ်ဆုံးမမဟုတ်လို့မတွေ့ရတာခင်ဗျားတို့ကဒါကဒကာဓမ္မတွေညှင်းဆိုပါတော့ဗျာမိတ်ကငါးပါးညာကြာဘုန်းကြီးကခင်ဗျားတို့ခွန်ကြီးထားတဲ့ဒီနည်းနဲ့ကြည့်ပါဆိုတဲ့ညာအဲ့ဒီညာရှိမှဥက္ကမဝိညာဉ်ရဲ့ချက်
hari, sekarang mana? Ni bang mau bola. Hari, dah naik je lagi, kajar siapa? Wira siapa kue ha? Wira siapa? Kandar tu, kandar tu ada siapa tu? Eh, kandar tu ada siapa? Siapa ni ni? Siapa ni bang kau tu? Nacek kalau yang ya, pernah bawa dia mana? Iya bawa dia mana? Eh, kandar kau, kandar masih dia kajar, tu lapor. Ni bang ada siapa? Ini ni ada kerana ni English lah, mak.
ကျေးဇူးတင်ပါတယ်ဗျာ။ဒါဖြင့်ရှာမိကိုတရားတော်မှာနေတဲ့သူကဘာမှမဝတ်ထုတ်နေကြဘူး။ဒေသရှင်ပြတော်။မင်းကဖွညာအနည်းဆိုတာပေါ်လာပြီနော်။ယနေ့ကနိုင်ရှိတဲ့အတွက်တော့ကြောက်လို့။